ତ ଆଜି ଯେନ୍ ପ୍ରଭୁଙ୍କୁ ନୀଳାଦ୍ରି ଧାମ ବୋଲିକରି କହେସନ୍, ହଁ। ନୀଳାଦ୍ରି। ସେ ନୀଳାଦ୍ରି ଧାମ କାଏଁ ଯେ କହେସନ୍? କାଏଁ ଯେ ଗୋ? ବୁଝେଇ କରି କହମା। ହଁ। ଜଗତର ନାଥ ଜଗନ୍ନାଥଙ୍କର କଥା। ହଏ ଗୋ। ଆରେ ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା ହୋ। ହଁ, ହଁ। ହରି ହୋ, ମାରୁଛେ ମୁଇଁ ଗୁଟେ ସୁଖା ମୁଡ଼ିଆ। ହରି ହୋ, ମାରୁଛେ ମୁଇଁ ଗୁଟେ ସୁଖା ମୁଡ଼ିଆ। ଭଗବାନ ଜଗତର ନାଥ ଜଗନ୍ନାଥଙ୍କୁ ନୀଳ ମାଧବ ବୋଲି କରି ନାମ ଦିଆଯାଇଥିଲା। ତ ତାଙ୍କର ନାମ ନୀଳ ମାଧବ କାଏଁ ଯେ ହେଇଥିଲା? ହେଲା, ହେଲା, ହେଲା। ଆଉ ସେ ଜଗନ୍ନାଥ ମନ୍ଦିର କିଏ ତୁଳନା କରିଥିଲେ? କରିଥିଲେ। ଆଉ କେନ୍ ରାଜା ମୁଇଁ ତୁଳନା କରିଛେଁ ବୋଲିକେ ଡରେଇଥିଲେ? ସବୁ କଥା ବୁଝେଇକରି କହମା। ହଁ। ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା ହୋ। ହରି ହୋ, ମାରୁଛେ ମୁଇଁ ଗୁଟେ ସୁଖା ମୁଡ଼ିଆ। ଆମର ସନ୍ତ ଆଜ୍ଞା ବୋଲତେ। ହରି ହୋ, ଖାଇବାକେ ମୋର ନାଇଁ ନ ଅଢ଼ିଆ। ଆରେ ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା ହୋ। ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା ହୋ। ହରି ହୋ, ମାରୁଛେ ମୁଇଁ ଗୁଟେ ସୁଖା ମୁଡ଼ିଆ। ହରି ହୋ, ମାରୁଛେ ମୁଇଁ ଗୁଟେ ସୁଖା ମୁଡ଼ିଆ। କାଏଁ ଫୁଲ କାଏଁ ଫଲ ଚଢ଼ାମି ପଦ ତଲ, ଭକ୍ତି କରିବାକେ ଦିହେ ଲାଗୁଛେ ବଲ। ମହାଲକ୍ଷ୍ମୀ ରନ୍ଧା ପାକ, ମହାଲକ୍ଷ୍ମୀ ରନ୍ଧା ପାକ, ତମକେ ତ ବଢ଼ିଆ। ମାରୁଛେ ମୁଇଁ ଗୁଟେ ସୁଖା ମୁଡ଼ିଆ। ନାଇଁ ଜାନେ ପୂଜା ମୁଇଁ, ନାଇଁ ଜାନେ ଧ୍ୱଜା ହୋ। ଖାଇବାକେ ନାଇଁ ନ ଅଢ଼ିଆ। ହରି ହୋ, ମାରୁଛେ ମୁଇଁ ଗୁଟେ ସୁଖା ମୁଡ଼ିଆ। ଭଗବାନଙ୍କର ଯଦୁବଂଶ ଯେତେବେଲେ ବିନାଶ ହେଲା, ହଁ, ହଁ। ଗୁଟେ ଶିଆଳି ଲତା ତଳରେ ଶୋଇଥିଲେ, ହଏ ଗୋ। ଆଉ ଗୁଟେ ଶବର ଯାଇକରି ଭଗବାନ ଶ୍ରୀକୃଷ୍ଣଙ୍କୁ ଶରବିଦ୍ଧ। ହଁ, ହଁ। କୃଷ୍ଣଙ୍କର ମୃତ୍ୟୁ ହେଲା। ହେଲା। କୃଷ୍ଣଙ୍କର ମୃତ୍ୟୁକୁ ସମସ୍ତେ ପଞ୍ଚ ପାଣ୍ଡବ ସଙ୍ଗତରେ ଯାଇକରି କୃଷ୍ଣଙ୍କର ନାତି କିଏ ଗୋ? ବଜ୍ର। ହଁ, ବଜ୍ର କୃଷ୍ଣ। ତାଙ୍କର ଦେହ ଯେତେବେଲେ ପୁଡ଼ି ଦେଇଛନ୍, ଭଗବାନ ଶ୍ରୀକୃଷ୍ଣଙ୍କର ସବୁ ଅଙ୍ଗ ପୁଡ଼ିଗଲା, କେବଳ ତାଙ୍କର ହୃଦୟଟା ବଞ୍ଚିଗଲା। ପିଣ୍ଡ ବ୍ରହ୍ମାଣ୍ଡ ଏକ ମତ, ପିଣ୍ଡ ହୃତ୍ପିଣ୍ଡ ନି ପୁଡ଼ି ପାରଲା। ତ ଇ ପିଣ୍ଡକେ ଯେତେ ଯେତେ ଗାଡ଼ି, ଚନ୍ଦନ ଗାଡ଼ି ଆଖି ଦେଖିଲେ ବି ସେ ଜିନିଷ ନି ପୋଡ଼ଲା। ନି ପୋଡ଼ଲା। ହଁ। ତ ସ୍ୱର୍ଗବାଣୀ ହେଲା ସମସ୍ତଙ୍କୁ ଯେ ମହୋଦଧି ଜଳରେ ତାଙ୍କୁ ଭସେଇ ଦିଅ। ମହୋଦଧିରେ ନିଅ ଫିଙ୍ଗି ଦିଅ ବଏଲେ। ସେ ପିଣ୍ଡଟା, ଭଗବାନଙ୍କର ହୃଦୟଟା ଭାସି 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 ପୁରୀ ଧାମକ। ଧାମକ, ଶ୍ରୀକ୍ଷେତ୍ର ଧାମକେ ପଳେଇ ଆସିଲା। ଜାରା ଶବର ବୋଲିକରି ଜଣେ ଥିଲେ ତାଙ୍କର ବଂଶର। ତ ସେଇ ଜାରା ଶବର ବିଶ୍ୱାବସୁ ରାଜା, ଶବର ରାଜା ଥିଲେ। ବିଶ୍ୱାବସୁ ଶବର। ତ ଆମେ ଯେ ନୀଳାଦ୍ରି ଧାମ କହେସୁଁ, ନୀଳ ମାଧବ କହେସୁଁ, ହଁ। ସେ ପୁରୀ ଧାମରେ ନୀଳାଦ୍ରି ବୋଲିକରି ଗୁଟେ ଜଙ୍ଗଲ ଥିଲା। ହଁ। ସେଇ ଜଙ୍ଗଲରେ ଭଗବାନ ପହେଲା ହେନ୍ତା ପୂଜା ନି ଖାଉଥି ଜଗନ୍ନାଥ ବେଶରେ। ହଁ। ସର୍ବପ୍ରଥମେ ନୀଳ ପଥରରେ ପୂଜା ଖାଉଥିଲେ। ଖାଉଥିଲେ। ଭଗବାନ କୃଷ୍ଣଙ୍କର ନୀଳ ମାଧବ ହେଇକରି ସେ ରହୁଥିଲେ। ହଁ। ତେଣୁ କରି ତାଙ୍କୁ ନୀଳ ମାଧବ ବୋଲିକରି ନାମ ଦିଆଗଲା। ଦିଆଗଲା, ଦିଆଗଲା। ଏନନି ତ ପୁରୀ ରାଜା ଇନ୍ଦ୍ରଦ୍ୟୁମ୍ନକୁ ସ୍ୱପ୍ନ ହେଲା ଯେ କଳ୍ପବଟ ତଲେ ମହୋଦଧି ତଳରେ ମୋର ଗୁଟେ ମନ୍ଦିର ତୋଳାଇ କରି ମତେ ଜଗନ୍ନାଥ ରୂପରେ ପୂଜା କର। ପୂଜା କରବ, ଅମକା ଜାଗାନେ ମୋର ହୃତ୍ପିଣ୍ଡ ଅଛେ, ସେ ହୃତ୍ପିଣ୍ଡକେ ଆନବ ବାବୁ, ଆର୍ ଶ୍ରୀକ୍ଷେତ୍ର ଧାମରେ ଗୋଟେ ପୁରୀ ଜଗନ୍ନାଥ ମନ୍ଦିର ବନାବ, ଆର୍ ସେନେ ମୋର ପୂଜା କରବ। ମନ୍ଦିର ତୋଳାଇ କରି ରାଜା ଇନ୍ଦ୍ରଦ୍ୟୁମ୍ନ ଯେତେବେଲେ ବ୍ରହ୍ମଲୋକ ବ୍ରହ୍ମାଙ୍କୁ ନିମନ୍ତ୍ରଣ କରିବା ପାଇଁ ଯାଇଛନ୍। ଏଇଟା କାଁ ଯେ କଲେ ଗୋ? ଏ ଦେଖ, କଲ୍ କେତେ ହଉଛନ୍। ହଁ, ହଁ। ଦୟାକରି ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସବେ। ହଁ। ତ ସ୍ୱର୍ଗକେ ଯେତେବେଲେ ଯାଇଛନ୍ ଇନ୍ଦ୍ରଦ୍ୟୁମ୍ନ ବ୍ରହ୍ମାଙ୍କୁ ନିମନ୍ତ୍ରଣ କରିବା ପାଇଁ, ବ୍ରହ୍ମାଙ୍କୁ ନିମନ୍ତ୍ରଣ କରି କରି ଫିରଲା ବେଲକେ 200 ବର୍ଷ ବିତି ଯାଇଥିଲା। ହାଇ ଗୋ। ବେଲେ ସ୍ୱର୍ଗରେ ଗୁଟେ ଦିନ ଯେନ୍ଟା, ମର୍ତ୍ତ୍ୟରେ 200 ବର୍ଷ ସେଟା। ହଁ। ତ ରାଜା ଇନ୍ଦ୍ରଦ୍ୟୁମ୍ନ ସ୍ୱର୍ଗରୁ ମର୍ତ୍ତ୍ୟକେ ଫିରବା ପର୍ଯ୍ୟନ୍ତ 200 ବର୍ଷ ବିତିଗଲା। ହଁ। 200 ବର୍ଷ ବିତିଲା ପରେ ତାଙ୍କର ରାଣୀ ମହାରାଜା ସମସ୍ତେ ମରି ଯାଇଥିଲେ ନ। ହାଇ ଗୋ। ସେଇ ସମୟରେ ବାଲିରେ ପୁତି ହେଇଯାଇଥିଲା ଶ୍ରୀମନ୍ଦିର। ହଁ, ହଁ। ଦିନେ ରାଜା ଗାଳମାଧବ ଘୋଡ଼ାରେ ବସିକରି ବୁଲବା ସମୟରେ ମନ୍ଦିର ନୀଳଚକ୍ରଟା ଘୋଡ଼ାର ପାଦରେ ବାଜିଥିଲା। ହଁ, ହଁ। ଆଉ ଘୋଡ଼ା ସେ ଜାଗାରେ ଅଟକି ଯାଇଥିଲା। ହଁ। ତ ସେ ଜାଗାରେ ଖୋଡ଼ାଖୋଡ଼ି କଲେ ଯେ ମନ୍ଦିରଟା ବାହାରିଥିଲା। ତ ସେଇ କାରଣରୁ ରାଜା ଗାଲମାଧବ ମୁଇଁ ମନ୍ଦିର ତୁଳନା କରିଛେଁ ବୋଲିକରି ଗର୍ବ କରିଥିଲେ। କରିଥିଲେ। ତ ରାଜା ଇନ୍ଦ୍ରଦ୍ୟୁମ୍ନ ମୁଇଁ ତ 200 ବର୍ଷ ପୂର୍ବ ତଳରେ ମୁଇଁ ମନ୍ଦିର ଗଢ଼ିଛେଁ ବୋଲିକରି କହିଲେ, ଇ କଥାକେ କିଏ ସତ୍ କରବା? ହଁ। 200 ବର୍ଷ ଲୋକ ଆଜି ପର୍ଯ୍ୟନ୍ତ ତୁମେ ବଞ୍ଚିଛ? ମାନେ 80 ବରଷ ନାଇଁ ଜିଇଁବାର ନା, 200 ତ ବରଷ। ପ୍ରମାଣ ଦେବା ପାଇଁ ସ୍ୱର୍ଗର ବ୍ରହ୍ମା ମର୍ତ୍ତ୍ୟକେ ଆସିଥିଲେ। ହଁ। ସମୁଦ୍ର ତଟକୁ ଗଲେ, ସମୁଦ୍ରରେ କଇଛମାନଙ୍କୁ ପଚରାଲେ ଯେ ରାଜା ଇନ୍ଦ୍ରଦ୍ୟୁମ୍ନ ଏଇଟା ମନ୍ଦିର ଗଢ଼ଣା କରିଛନ୍, ଆଉ ଦେଖ ପଥର ବୋହି ବୋହି ଆମର ପୀଠଟା ପଥର ହେଇଯାଇଛି। ହଁ, ହଁ। ଇ କଥାକେ ବି ସତ୍ୟ ନାଇଁ କଲେ। ହଇ ଗୋ। ଭୂଷଣ୍ଡ ପାଖକେ ଗଲେ। ହଁ। ଇ ଭୂଷଣ୍ଡ ଏକା ସତ୍ୟ କଥା କହେବା। ଭୂଷଣ୍ଡ ମଧ୍ୟ ସତ୍ୟ କଥା କହିଲେ, ସେ ସତ୍ୟ କଥାକୁ ସତ୍ୟ ନାଇଁ କଲେ। ହଁ। ଆଜ୍ଞା, 20 20 ଟଙ୍କା ଦଉଛ କି ନାଇଁ, ଲୋକକେ ଡିଷ୍ଟର୍ବ କରୁଛ ତମେ। ହଁ। ତାପରେ ବେଦପତି ବ୍ରହ୍ମା କ୍ରୋଧ ହେଇଗଲେ। ହଁ। ଆଉ ରାଜାଙ୍କୁ ଅଭିଶାପ ଦେଲେ। ହଇ। ଏତେ ପ୍ରମାଣ ଦେଲା ପରେ ବି। ହଁ, ଏଇ ଦୁଇ ଲୋକ ନା, ଦୁଇ ଲୋକ ନା, ମନ ପଟେ ପଟେ ପିଛା ସେ କି ନାଇଁ ସେ। ଏଟା ତ ଆମେ ନାଇଁ କହିପାରୁ। ସମସ୍ତଙ୍କୁ ତ ମୁଇଁ ଅନୁରୋଧ କରୁଛେଁ, ଦୟାକରି ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସନ୍। ବ୍ରହ୍ମା କ୍ରୋଧ ହେଇଗଲେ ଆଉ ରାଜାଙ୍କୁ ଅଭିଶାପ ଦେଲେ। ହଁ। ତୁମେ ମିଛୁଆ ରାଜା, ଆଜିଠାରୁ ତୁମକୁ ଗାଳମାଧବ ବୋଲିକରି ସମସ୍ତେ ଇତିହାସରେ ରଚନା କରିବେ। ତେଣୁ କାରଣରୁ ତାଙ୍କୁ ଗାଳମାଧବ ବୋଲିକରି ପରିଚିତ କରାଗଲା। ହଁ, ହଁ। ଆଉ ସେଇ ସମୟରେ ବେଦପତି ବ୍ରହ୍ମା ଆସିକରି ମନ୍ଦିର ତୁଳନା କରିଥିଲେ। ହଇ ଗୋ। ଏଇଟା ହଉଛି ସେଇ ନୀଳମାଧବର କଥା। କଥା। ନାରୀମାନଙ୍କର ଗୋଟିଏ ସ୍ତନ କାଏଁ ଯେ ଛୋଟ, ଗୋଟିଏ ସ୍ତନ କାଏଁ ଯେ ବଡ଼? ଇ କଥାଟେ କହିଦେମା, ଆମର ଦାଦା ପଚରିଛନ୍ ଯେ ସତ୍ୟ ଯୁଗର କଥା। ସତ୍ୟ ଯୁଗରେ ମା ଲକ୍ଷ୍ମୀ ଶିବଙ୍କର ପୂଜା କରିବା ପାଇଁ 108ଟା ପଦ୍ମ ଫୁଲ ଧରିକରି ଶିବଙ୍କର ପୂଜା କରିବା ପାଇଁ ଯାଇଛନ୍। ତ ମହାଦେବ ପରୀକ୍ଷା କଲେ ମା ଲକ୍ଷ୍ମୀଙ୍କୁ। ହଁ। ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ହଁ। ଆଉ ଆଜି ପରୀକ୍ଷା କରସି ବୋଇଲେ ଆଉ ଦୁଇଟା ଫୁଲକେ ମହାଦେବ ଲୁଚେଇ ଦେଲେ। ହଁ, ହଁ। ତ ମା ଲକ୍ଷ୍ମୀ କାଣା କଲେ? କାଣା କଲେ? ସେଇ ଦୁଇଟା ଫୁଲ ଉଣା ହେଲା ବୋଲିକରି ତାଙ୍କର ଗୁଟେ ସ୍ତନକେ କାଟିଦେଲେ, ଶିବଲିଙ୍ଗରେ ଚଢ଼େଇଦେଲେ। ହଁ। ଗୁଟେ ନାରୀମାନଙ୍କର ଦୁଇଟା ସ୍ତନ ହଉଛେ ଫୁଲ ସଙ୍ଗେ ସମାନ। ତ ମହାଦେବ ଦେଖୁଛନ୍, ପରୀକ୍ଷା କରିଛନ୍। ହଁ। ତାପରେ ଆଉ ଗୁଟେ ସ୍ତନ ଯେତେବେଲେ କାଟବି ବୋଲିକରି ଭାବିଲେ, ମହାଦେବ ସହି ନାଇଁ ପାଇଲେ ଆଉ ଆଶୀର୍ବାଦ କଲେ ଲକ୍ଷ୍ମୀଙ୍କୁ। ମହାଲକ୍ଷ୍ମୀ, ରହ, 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 ତୁମର ପୂଜାରେ ମୁଇଁ ଅତ୍ୟନ୍ତ ଖୁସି ହେଇଗଲି, ତୁମକୁ ମୁଇଁ ବରଦାନ ଦଉଛେଁ। ତୁମେ ଯେନ୍ ସ୍ତନ କାଟିକରି ଶିବଲିଙ୍ଗରେ ଚଢ଼େଇଛ, ହଁ। ସେ ସ୍ତନରୁ ଗୁଟେ ବେଲ ଗଛ ଜନ୍ମ ହେବା, ଆଉ ସଦା ସର୍ବଦା ଶିବଙ୍କର ପୂଜାରେ ଲାଗୁଥିବା। ହଁ। ତ ଲକ୍ଷ୍ମୀ ଗୁଟେ ବାମ ସ୍ତନକେ କାଟିଥିଲେ ବୋଲିକରି କଲି ଯୁଗରେ ନାରୀ ଜାତିଙ୍କର ଗୋଟିଏ ସ୍ତନ ଛୋଟ ଆଉ ଗୋଟେ ସ୍ତନ ବଡ଼। ଅନ୍ଧାର ରାତି ଇ ମୋର୍ ଦୁଲୁକେ ଛାତି, ଲାଗୁଛେ ଗୋ ମତେ ଡର ଡର। ଇ ଗାଁର୍ ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ଅନ୍ଧାର ରାତି ଇ ମୋର୍ ଦୁଲୁକେ ଛାତି, ଅନ୍ଧାର ରାତିରେ ମା ଦୁଲୁକେ ଛାତି, ଲାଗୁଛେ ଗୋ ମତେ ଡର ଡର। ଇ ଗାଁର୍ ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ଇ ଗାଁର୍ ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ଏ ନନୀ, ଚାଲ ଇହାଦେ ଘରକେ ଯିମା। ଏ ନନୀ, ଝିକିମିକି ପରଦା ଶାଢ଼ୀ ଚାଲେ ଚାଲେ ଭିଜି ଗଲା ନା। ରସିଆ ସହି ନାଇଁ ପାରନା। ଝିକିମିକି ପରଦା ଶାଢ଼ୀ ମୋର ଚାଲେ ଚାଲେ ଭିଜି ଗଲା ନା। ବିଗା ବିଗା ଦେଖେ ଦେଖି ରସିଆ ସହି ନାଇଁ ପାରନା। କିଏ ଦେସି ଲେଟର, କିଏ କହେସି ଗନାର, କିଏ ହାତ କାଟି ଦେଉଛେ ମା, କିଏ ପି ଦେସି ଜହର। ଗୁଭା ପୁଟା ମୁଇଁ ଗୁଭା ମନ୍ଦାର। ଇ ଗାଁ ପିଲାମାନେ ଜୁଗିଥିସନ୍ ବାଟେ ଗୋ ଦିପହର। ଇ ଗାଁ ପିଲାମାନେ ଜୁଗିଥିସନ୍ ବାଟେ ମା ଦିପହର। ଦେବାର କଥା ପୁତା। ମାମୁଁ ଗୋ, କର୍ମ ନ କଲେ କାମନା ସିଦ୍ଧି ହୁଏ ନାହିଁ। ନାହିଁ। କ୍ରିୟାହୀନ ହେଇଗଲେ ରେ ବହୁ ନବଖଣ୍ଡ ମହି। ମହି ପୁତା। ମାମୁଁ ଗୋ, ଭଗବାନ କେତେବେଲେ ବି ଭକ୍ତ ମାନକେ ହାତେ ଆନିକରି ଧରି ନି ଦେନ୍ ମାମୁଁ ଖାଇବା ଲାଗି। ନିଜର କର୍ମଟା ନିଜକେ କରବାକେ ପଡସି। ପଡସି। ମୋର ତ ଭାଗ୍ୟ ନାଇଁ ନା ବୋଲିକରି ତମେ ଘରେ ବସିଥିଲେ ହେବା କେଁ? ନାଇଁ ହୁଏ। ଭଟାକେ ଯିବ, କାମ କରବାର କରବ ବେଲେ ସିନା ଖାଇବା ଲାଗି ମିଲବା ନାଇଁ ଗୋ। ମାମୁଁ, ହେ ମୋର ଭାବର ଭୁଲା। ଆହା। ହେ ତତେ ଡାକି ଡାକି ତଣ୍ଟି ଶୁଖିଗଲା। ଏ ଭୋଲା ଲଗେଇଛ ନୀଲା। ଓହୋ। ଶୁନବେ ତ ଗୋ ମାମୁଁ? ଓହୋ, ଶୁନବେ, ଶୁନବେ। ଏ ମୋର ଭାବର ଭୁଲା, ହେ ତତେ ଡାକି ଡାକି ତଣ୍ଟି ଶୁଖିଗଲା। ଏ ମୋର ଭାବର ଭୁଲା, ତତେ ଡାକି ଡାକି ତଣ୍ଟି ଶୁଖିଗଲା। ଏ ଭୋଲା ଲଗେଇଛ ନୀଲା, ଏ ଭୋଲା ଲଗେଇଛ ନୀଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀବାଲା। ଜଗା ଡୋଲାରେ ମୋର ନନ୍ଦର ବଲା। ଜଗା ଡୋଲାରେ ମୋର ନନ୍ଦର ବଲା, ହାୟ ରେ ନନ୍ଦର ବଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀବାଲା। ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀବାଲା। ନିଥିରି ପଡୁଛେ ଝାଲ ମୋର୍ ଧନ। ସେ ଝାଲ ଆମର୍ ଗାଁର୍ ଅଛେ ଯେ ଝାଲ। ମାମୁଁ ଗୋ, ତୋର୍ ଗାଁ ଥି ବେଶୀ ଝାଲ ଘେଁସରୁଛେ ଗୋ। ମାମୁଁ। ହଁ। ଛି ଗୋ ମା, ଇନ ଥି କାଏଁ ଖଲି ଖୋତ୍ ପିଲା? ତାହେଲେ ମୁଇଁ ଘରକେ ଯାଉଛେଁ, ମୋର୍ ଘର ମେଲା ଅଛେ ଗୋ। କେନକେ ଯିବ? ଘରକେ ଯିମି ନ ଗୋ। ଏ ମା, ଘରକେ ଯିବ ନ ବୋଲେ? ହଁ। ତୁମକୁ ମୁଁ ଟାଟା। ଟାଟା। ବାଏ। Bye bye. ଯା। ଟାଟା। ଟାଟା ମାମୁଁ। ଟାଟା। ହେଇ। ଓଏ ଗୋ ସିନି ନିନି। ଇମା, କାଇଁ ହେଲା ବୋଲୁଛ? ଯାଉଛୁ? ହଇ ଗୋ। ଯା। ଯାଉଛେ ଗୋ। ଓଏ ଗୋ। ହଁ। ଗଲୁ ନା? ଯାଉଛେଁ। ଏ ମା, ରାଡ଼। ଏକେ ଦୋଷ ଚସ୍ତାନା, ଏକରେ ଗଲତ ୟାରୋ। ମା ଗୋ, ହଇ ଗୋ ମାମୁଁ। ହଁ। ଆମେ ତେନେ ସମସ୍ତେ ଓଡ଼ିଆ ଅଛେ ଗୋ ପିଲା। ଓଡ଼ିଆ, ଓଡ଼ିଆ। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ଭାରି ବଢ଼ିଆ। ଇ ଆମର ଓଡ଼ିଆ ଭାଷାକେ ଛାଡ଼ି କରି ଏଟା କାଇଁ ଭାଷା ଲଗାଲ? ଏ ମା, ଇଟା ନାଇଁ ବୁଝି ପାରଲ କି? ମା ଗୋ, ବୁଝଲେ ଆର୍ ପଚରାତି ଗୋ। ଏ ମା, ଇଟା ହଉଛେ ପୁତା ଜାପାନୀ ଭାଷା। ହଇ ଗୋ ମାମୁଁ। ହଁ। ତମେ ଜାପାନ ଯାଇଛ? କେତେ ଥର। କେତେ ଥର? ଗଲା ହେନେ ଆନା ଜାନା ହେତେ, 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 ହେ ଜାପାନରେ ମତେ କାମ ମିଲିଥିଲା। ଧନ୍ଦା କରସ? କରୁଥିନି। ହେନ୍ତା କି? ସବ୍ ଠିକ୍ ଚଲୁଥିଲା। ହଁ। ମଗର କି? କାଣା ହେଲା? ହେନର ପାଣି ପବନ ଟିକେ ମୋକେ ସୁଟ୍ ନି କଲା ପୁତା। ମା ଗୋ। ହେଥିର୍ ଲାଗି ପରଛା ପଲେଇନି। ଶୁଖି ଗଲ ନାଇଁ ଗୋ? ମାଟିର୍ ପିଲା ମାଟିକେ ଯାଏସି ବନି ଆର୍ ଗଦ ଗଦ। ହେନ୍ତା କି? ମାମୁଁ ଗୋ, ଯେ କାଇଁ ହେଲା ମତେ ଥିଲା ଗଲା ବେଲେ ପଚାରି ରଖିଛ ପିଲା ଗୋ? ଏ ମା, ଏଲ ଗଲ, ବନେ କଲ, ସବ୍ ଠିକ୍ କଲ। ହଁ, ହଁ। ହେଲେ ଇ ରାତ ବେଲା କାଇଁ ବୁଲୁଛ? ଆଗୋ ପିଲା, ତମେ ଦେଖିନି ପାରବାର? ଏ ମା, ଦେଖିନି ବୋଲି ତ ପଚରୁଛେ ଗୋ। ମାମୁଁ ଗୋ। ହଁ। ମୁଇଁ ତମାର ମନ୍ଦିରକେ ଆସିଥିନି ଗୋ ପିଲା। ଏଟା କାଁ କରି? ପୂଜା କରି ଗୋ। ପୂଜା କଲ ନା? ହଁ। ଏ ଭଗବାନ ଶୁନଲେ? ନାଇଁ ଶୁନଲେ ଗୋ। ବର ଦେଲେ? କିଛି ନାଇଁ ଦି ଗୋ ମାମୁଁ। ଏ ମା, କିଛି ନାଇଁ ଦେ ବୋଇଲେ? ହଁ। ତାହେଲେ ଏକ କାମ କର। କେଁ କାମ? ହେ, ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଯାଅ। ମୋର୍ ନାଁ ଗାଁ ଶୁନବ? ହଏ। ସତେ ଗୋ ମାମୁଁ? ସତେ। ତାହେଲେ ଶୁନ ପିଲା, କହିଦେଉଛେ ମୋର୍ ନାଁ ଆର୍ ଗାଁ। ବୋଲ, ବୋଲ। ହାୟ ରେ 18। ଇଟା 2026 ହେଲା ନା, 2018 ନା କେଁ ଅଛୁ? ମା ଗୋ, ତମେ ଗୋଟେ କେନ୍ତା ମଣିଷ ବୋଲୁଛେ ଗୋ? ଏ ମା, ମୁଇଁ ଦୁଇ ଗୋଡ଼ ଦୁଇ ହାତ। 18 ଚାଲୁଛେ ବୋଲିକରି ତମକେ ମୁଇଁ ଜଣଉଛେ, ନାଁ ଗାଁ ପଚରାଲା ପରେ। ଓ, ତମରଟା? ହଁ, ହଁ। ମୁଇଁ ଏଇ ବର୍ଷର କଥା କହୁଛେ କେ ବୋଲୁଛେ। ନାଇଁ ଗୋ। ହଁ। ହାୟ ରେ 18। କହିଦଉଛେ ଗୁରୁର ଦ୍ୱାର। ଫକୀର ଯେ ଗୁରୁ ମୋର, ରାଗୁଳା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ରାଗୁଳା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ହାୟ ରେ 18। ଏ 18, କହିଦଉଛେ ଗୁରୁର ଦ୍ୱାର। ଫକୀର ଯେ ଗୁରୁ ମୋର, ସିନ୍ଧାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଆଇ ଫକୀର ଯେ ଗୁରୁ ମୋର, ସିନ୍ଧାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଏ ହେ, ଭାଞ୍ଜି କାଁ ବୋଲୁଛେ? କାଇଁ ବୋଲୁଛେ? ଏ ହେ, ଶିବ ପୂଜା ପାଗଲା ଲଡୁ। ହଏ ଗୋ। ଏ ଶିବ ପୂଜା ପାଗଲା ଲଡୁ। ହଁ ତ। ଏ ଖେଇ କରି ମନ୍ଥି ପି ପଡୁ। ସତେ କି? ଏ ଭାଞ୍ଜି ଚିଙ୍ଗରି ଭାଜଲି ଛପ ଛପା। ହଏ, ହଏ, ହଏ। ଏ ପୁନେ କରି ବାନ୍ଧିଥିବୁ ବାଣୀ ନନୀକୁ। ହଁ। ଏ ପୁନେ କରି ବାନ୍ଧିଥିବୁ ବାଣୀ ନନୀକୁ। ହଁ, ହଁ। କାଁ କରବୁ ଗୋ ମା? ମା ମୁଇଁ। ଦେଖ ନା ତୋର ପିଲା। ବଡ଼ ମା ଏ ମୋର୍। ହଏ ଯେ ପିଲାକେ କହୁନ୍ ଦେଖ। ବାବୁ ବୋଲସି, ବାବୁ, ବାବୁ। ଶିଖାଇ ଦିଅ ତମର ପିଲାକେ, ନା ତ ବର୍ଷେ ଦେମି। ଏ, ମକେ କାଣା ବର୍ଷେ ବା, ମୋର୍ ପିଲା ବର୍ଷେ ଦେବା ବା। ହି ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଏ ବୁଆ ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ମାମୁଁ ଗୋ, ମୋର ଚେନ୍ ଦଉଛୁ? ଛୁଟିଆ ଦଉଛେ। ଓ, ଛି, ଛା। ମୁଇଁ ଚେନ୍ ମାଗୁଛେ କା ବୋଲୁଛେ। ଚେନ୍ ଗୁଟେ ଦେମି କା ଗୋ? ନାଇଁ ମା, ଚେନ୍ କ୍ୟା କରବେ ମୁଇଁ? ମୋର୍ ଲଗେ ଯେ ଗାଡ଼ି ଗାଡ଼ି ଚେନ୍। ତୋର ଚେନ୍ ତି ଜଙ୍କ୍ ଖେଲା ନା ଗୋ? ହଁ, ଜଙ୍କ୍ ଖେଲା ନା। ମାମୁଁ ଗୋ। ଗାଡ଼ି ସଫା ହଉଛେ, ତୋର ତି ପଛେ ଜଙ୍କ୍ ଲାଗିଛେ। ଗାଡ଼ ସର୍ପ। ପିଲା ଗୋ। ନାଇଁ ତ ଗଦା ନି, ବୁଢ଼ା ନି। ଫକୀର ହଉଛନ୍ ମୋର୍ ଗୁରୁ। ହଁ। ମାମୁଁ, ଚିନ୍ଦାଗୁଡ଼ା ତାଙ୍କର ବାସସ୍ଥାନ ମାମୁଁ, ନୂଆପଡ଼ା ଜିଲ୍ଲା ଥାନା ଖଡ଼ିଆର। ହେଲା କେ? ହଁ, କାଣା ବୋଲସୁ? ମୋର୍ ଗୁରୁ ହେଲେ ଯେ ଫକୀର ନାୟକ। ହଁ। ଛିନ୍ଦାଗୁଡ଼ା ତାଙ୍କର ବାସସ୍ଥାନ ମାମୁଁ, ନୂଆପଡ଼ା ଜିଲ୍ଲା, ଥାନା ଖଡ଼ିଆର ଗୋ ତାଙ୍କର। ଏ ମା, ତମର ଗୁରୁଟା ଗଲା ବେଲେ ପୁତା। ହଁ। ଇହାଦେ ତମର ନିଜରଟା ଘାଏ ଯିବା। ମୋରଟା ବି ଶୁନବ? ଓ। ସତେ ଗୋ? କାଁ ହଏ ଗୋ? ଶୁନବ ତ? ଆକାଶେ। ହରେ କହି। ସକଲି ଘରେ ବସ ଗୋ। ମାମୁଁ ଗୋ, ହରେ କହି ଦେମି ନା ତମର। ମୋର ମାମୁଁ ଗୋ। କଥା ହେବା ଦିନ ସୋର ସୁତର ନି ନା କଥା। ଆରେ ନା ତମର। ହେ କହି ଦେମି ନା ତମର, ମାମୁଁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର, ମାମୁଁ ଗୋ, ନା ତମର। ଶନି ବୋଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁଁ ମୋହରି ଘର। ଶନି ବୋଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁଁ ମୋହରି ଘର। ଥାନା ଅଟେ ଖଡ଼ିଆର, ମାମୁଁ ଗୋ, ଶୁନ ଏଥର। କହି ଦେମି ନା ତମର, ମାମୁଁ ଗୋ, ଶୁନ ଏଥର। ଏ, ଲାଲ ଲଗେ ମିର୍ଚା ଯୋଗେ ଘଣ୍ଟାରେ ନିମୁ। ଏ, ଲର ଲଗେ ମିର୍ଚା ଯୋଗେ ଘଣ୍ଟାରେ ନିମୁ। ହଏ, ହଏ, ହଏ। ଏ, ତୁମର ଏନ୍ତା ନନି ମାନକେ ଘେନି ଦେସି ଦର୍ପଣ। ସତେ ଗୋ। ଏ, ଖୁସା ଜାନି ଦୁଇ ପଇସା, ଖୁସା ଜାନି ଅନେକ। ହଁ, ହଁ, ହଁ। ଏ, ଖୁସା ଜାନି ଦୁଇ ପଇସା, ଖୁସା ଜାନି ଅନେକ। ଏ ମା, ତମକେ ନୁରୁଥିଲେ ନନି ଆମର ଖରଖରାର ଜଣେ। ଖରଖରା? ଖରଖରା, ତୋର ଏନ୍ତି ମଇଲା ନି ଖରଖରା। ତତେ ମଇଲା ହି ତ ଗାଡ଼ ଶୁଆ ଖାନ ମୁଡ଼ିଆ ନାଇଁ ତ। ଏ ମା, ତୋର ମୋବାଇଲକେ ଦେଖିଛେ ଗୋ ମୁଇଁ। ମାମୁଁ ଗୋ। ହଁ। କେନ୍ ନୁରୁଥିଲେ ଗୋ ମାମୁଁ? ହେଁ? ଏ ମା, ତମର ସେ, ଆମର ସେ ଶୁକ୍ରୁର ବାପା। କେନ୍ଟା? ଆମର ପେଣ୍ଟିଂ ଉପରକେ ଗଲେ ଆର୍ କାଁ ବୋଲୁଛନ୍? କାଣା କହୁଛନ୍? ଏ ଆମର ଦେଖଲ କା ବୁଆ? ଏ ଆମର ମା ଗୋ, ହେଟା ତ ଆମର ଘର ଲୋକ ନାଇଁ ନୁରତେ ଗୋ। ଏ ମା, କାହିଁ ଗଲେ ନୁ? କାହିଁ ଗଲା? ବୋଇଲେ ସେ ଆଜ୍ଞା ନେ ମୋର ଟିକେ କାମ ଅଛେ। ମୋର ଘାଏତାକେ ଦେଖବ? ଓ। ତମର ବଡ଼ଟାକେ ଥୁଇ ଦିଅ ହେନ୍ତା ହେଲେ। ତୋର ଘାଏତାକେ ଟିକେ ଦେଖାନୁ। ଆରେ କାହିଁ ଗଲା ଘାଏତା ମୋର? ନେ ପଡୁଛେ ଝୁମୁରା ଖରଖରା ଗାନେ ଗୋ। ଆସ, ଦେଖୁଛେ। ଆଗ ଠିଆ ଉଠ ତ ଗୋ। ଠିଆ ଉଠ ତ। ତମେ ଠିଆ ତ ଉଠ ଗୋ। ଜୁଆନ ଲୋକେ ତ କହୁଛେ ଠିଆ ଉଠ ବୋଲି କରି ନା, ତ ଟର୍ଚ ଲାଇଟ୍ ମାରି ଦେ। ଏ ଦେଖ। ପାୱାର ନାଇଁ ନା ଗୋ। ଧର, ଇଡ଼ିକିଟା ନା ତମର ଲାଇଟ୍, ପାୱାର ନାଇଁ ନା। ଆରେ କହି ଦେମି ନା ତମର। ତାପନେ ତୋର ହିରୋ। ହଇ ଗୋ। ଏ ତୋର ହିରୋର ଇ ଦାଁତ ନାଇଁ ନା ରେ ଭେଡ଼ି। ଏ ମା, ହାଟା ଖଟମଚୁଆ ପେଲା ଗୋ। କ୍ୟାଟା ପେଲା? ଖଟମଚୁଆ ପେଲା। ଏ ଥୁତମାକେ ଖଟମଚୁଆ କ୍ୟା କରି ହଟି ଖଟି ରେ ଚେ ପେଲେ। ହେନ୍ତା ନାଇଁ ସେ ଗୋ। ମାମୁଁ ଗୋ, ଥଣ୍ଡା ମାସର କଥା ଗୋ। ଥଣ୍ଡା ମାସର କଥା? ଥଣ୍ଡା ମାସର, ଶୀତ ମାସର କଥା। ଆମର ଦୁଆରକେ ଢାଲି ଦେଇଥିନି ଗୋ ମାମୁଁ, ଆମର ଖଲାକେ। ଖଲାତି ଗୋ ଖଟ ପାରିଥିନି ବସବେ ବୋଲି କରି। ଯେ ଖରସି ଟିକେ ନାଇଁ ଶୁଖିତି ଗୋ ଢାଲଲାଟା। ଯେ ଖରସି ପାନକେ ମାଡ଼ଲାକେ ସରଲି ଗଲେ ଗୋ ମାମୁଁ, ଆର୍ ଖଟ ମଚୁଆତି ଖାଚି ହେଲାକେ ଦାଁତ ଖୁସଲି ଗଲା। ଏ ମା, ସବୁ ଠିକ ଅଛେ ନା, ବାକି ଦାଁତ କେତେଟା ନାଇଁ। ଯେ ମୁଇଁ ବି ବନେ ହେଲା ବୋଲୁଛେ ମାମୁଁ। କେନ୍ତା ଯେ? କେନ୍ତା ବୋଲୁଛ କେ? ବେଲେ ଆମେ ଦୁଇଟା ମାର୍ ଗୋଏଲ ଲାଗଲେ ମତେ ଚାବୁଥିଲେ, ବନେ ହେଲା ଦାଁତ ଖୁସଲି ଗଲା ଯେ। ଓ, ନାଇଁ ପାରଲେ ଏନ୍ତା ଏନ୍ତି ଚାବି ଦିଅ। ହଏ ଗୋ। ହଁ। ଆରେ କହି ଦେମି ନା ତମର ମାମୁଁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର ମାମୁଁ ଗୋ, ନା ତମର। ନାଗାତ ହେଲା, ମୋର୍ ନାଗାତ ହେଲା ଗୋ। ଏ ମା, ସବୁ ହେଲା ବୋଲେ ଇହାଦେ ତମର ଚାଲି ଚଲନ। ଚାଲି ଚଲନ ଶୁନବ? ହଁ, ହଁ। ସତେ ଗୋ ମାମୁଁ। ହଁ। ଶୁନ, ହେନ୍ତା ହେଲେ କହିଦେଉଛେ। ବୋଲ। ହର୍ ଗୋପପୁର ଚାଲି ଆସେ ମୁଇଁ ବାରିର ଶାଲୀ ରେ ମା, ଗୋପର ବାଲି ମୁଇଁ ତ ଯିବା ଭାଙ୍ଗିରି। ହେ ଦେଖି ରସିଆ ଗୋ ମରୁଛନ୍ ଭାଲି। ଏ ହର୍ ଗୋପପୁର ଚାଲି ଆସେ ମୁଇଁ ବାରିର ଶାଲୀ ରେ ମା, ଗୋପର ବାଲି ମୁଇଁ ତ ଯିବା ଭାଙ୍ଗିରି। ହେ ଦେଖି ରସିଆ ଗୋ ମରୁଛନ୍ ଝୁରି। ଦେଖି ଗୋପପୁରେ ମା ମରୁଛନ୍ ଝୁରି। ଆର୍ ଗୋପପୁର ଚାଲି ଆସେ ମୁଇଁ ବାରିର ଶାଲୀ ରେ ମା, ଗୋପର ବାଲି ମୁଇଁ ତ ଯିବା ଭାଙ୍ଗିରି। ହେ ଦେଖି ରସିଆ ଗୋ ମରୁଛନ୍ ଭାଲି। ଦେଖି ବୁଢ଼ା ମାନେ ମା ମରୁଛନ୍ ଭାଲି। ଏ ହେ, ଆଇ ଲିଉ ରେ ବାଣୀ କେ କଥା ତୁଇ କହେସୁ। ମନେ କଥା ମୁଇଁ କହୁଛି। ଏ ହେ, ଆଇ ଲିଉ ରେ ବାଣୀ କେ କଥା ତୁଇ କହେସୁ। ଭଲ୍ କଥା ମୁଇଁ କହୁଛି। ଏ ଜୁଆନ ପିଲାକେ ଛାଡ଼ି କରି ବୁଢ଼ାକେ ଲାଇନ ମାରସୁ। ହେନ୍ତା ନୁହେଁ ସେ ମାମୁଁ। ହଁ। ଧଙ୍ଗରା ବର ଯେ ଭୁକେ ମର। ହଁ। ଆର୍ ଇ ବୁଢ଼ା ବର ଯେ ୟେସ୍ କର। ହଁ, ବୁଢ଼ା ବର ୟେସ୍ କର। ହଁ। ଓଏ ରେ ବେଡ଼ି, ଜୁଆନ ପିଲାକେ ଘର କରିଥିବୁ ବୋଲେ 4 କୋଶକେ କୋଶେ କରବା ତୋକେ ପୋଷବା। ହୟ ଗୋ। ଆରେ ଇଛନ୍ ନୁନହାର ତ ସାଇକଲ ତି ନାଇଁ ବଲ ତ ସତେ ନେବା କେ। କେ ବୁଢ଼ାକେ? ହୟ। ମା ଗୋ, ହେ ବୁଢ଼ାକେ କାଏଁ ଯେ କଷ୍ଟ ଦେମି ଗୋ? କେସେ? ଗାଡ଼ି ଥିଲେ ବି ହେନ୍ତା ନାଇଁ। ବୁଢ଼ାକେ ହିଣ୍ଡିଲ ଧରେଇ ଦେମି। ହଁ। ଆର୍ ପେଡାଲକେ ମାଡ଼ା ମାରି ଦେମି ଯେ ଘଣ୍ଟେକ ତି ବୁଢ଼ା ପହଞ୍ଚି ଯିବା। ଓ, ବେଲେ ବୁଢ଼ା ହେନ୍ତା ହିଣ୍ଡିଲ ଧରବେ? ହଁ। ଆରେ ତୁଇ ହେନ୍ତା ମାରବୁ। ହୟ ଗୋ। ହଁ, ଠିକ୍ ଅଛେ। ମାମୁଁ ଗୋ। ଖୋବ୍ ନି ମାରବୁ। ବନେ କର ତ ମାରବି ଆର୍ କେଁ। ହି ଗୋପପୁର ଚାଲି ଆସେ ମୁଇଁ ବାରିର ଶାଲୀ ରେ ମା, ଗୋପର ବାଲି ମୁଇଁ ତ ଯିବା ଭାଙ୍ଗିରି। ହେ ଦେଖି ରସିଆ ଗୋ ମରୁଛନ୍ ଭାଲି। ହେ ଦେଖି ଗୋପପୁରେ ମା ମରୁଛନ୍ ଭାଲି। ହେନ୍ତା ନି ହେବୁ, ତୋର ମଝା ପେଟେ ମାରି ଦେମି। ଏ ମା, ମାରାମାରି କରତେ ବେଲେ ତ ମୁଇଁ ଖୋଜୁଛେ ରେ। ଖୋଜେ ହଉଛୁ? ନାଇଁ ବୋଲେ କିଏ ଗୋଟେ ମାରତା ବେଲେ ମୋର ବଡି ଟିକେ ଭିରି ହେତା ବୋଲୁଛେ। ତୋର ପିଲା ଛୁଆକେ କହ ତ କେନି କୁଟକୁଟା କରି ମାରି ଆନତେ। ନାଇଁ, ଏମାନଙ୍କର ମାରି ନାଇଁ କାମ ଦେ ପୁତା। ମାମୁଁ ଗୋ। ହାରେ ମୋକେ ଦେଖିଲେ ମାମୁଁ ଗୋଲ ବଦନ, ମୋର୍ ପୁନେଇ ଜନ। ମୋକେ ଦେଖିଲେ ମାମୁଁ ଗୋଲ ବଦନ, ମୋର୍ ପୁନେଇ ଜନ। ରଖିଛେ ଗୋ ଯୁବା ଯୌବନ। ହର୍ ବାଲେ ନେ ଖୁଚିଛେ ମାମୁଁ ମଲି ଗଜରା, ମୋର୍ ଚେହେରା। ବାଲେ ନେ ଖୁଚିଛେ ମାମୁଁ ମଲି ଗଜରା, ମୋର୍ ଚେହେରା। ରସିଆକେ ଲାଗୁଛେ ନୁରା। ଗୋପପୁର ଚାଲି ଆସେ ମୁଇଁ ବାରିର ଶାଲୀ ରେ ମା, ଗୋପର ବାଲି ମୁଇଁ ତ ଯିବା ଭାଙ୍ଗିରି। ଦେଖି ରସିଆ ଗୋ ମରୁଛନ୍ ଭାଲି। ହେ ଦେଖି ଗୋପପୁରେ ମା ମରୁଛନ୍ ଭାଲି। ବାତି ବାତି ଲାଗୁଛେ। ବାତି ଲାଗବା କେ ହାତକେ ଚେକେ ଦେଲ ଅଛି। ଓ, ଏ ମା, ହେଟା ପାରି ପାରି ଚେକାସନ୍ ନା ରେ ବେଡ଼ି। ଫୁକା ଫୁସ୍କି ଗଲେ ସରି ଯିବା ତୋର ଯାତ୍ରା ଦେଖା। ଚାଲାକ କଲା ଗୋ ମୋର୍ ଛାତି। ପିଲା ଗୋ। ଓ। ହେଲେ ତମେ ମକେ କେନ୍ତା ହେତ୍କି କଥା ପଚରାଲ ମାମୁଁ? ହଁ, ମୁଇଁ ବି ଗୁଟେ କଥା ପଚରାମି ବୋଲଛେଁ। ନମସ୍କାର। ବଡ଼େ ଥିଅ। ମାମୁଁ ଗୋ, ଏ ପିଲା, ମୋର୍ ବହୁକେ ଦେଖିଛ? ତମକେ ତ ଜୁଆନ ନାଇଁ ଲାଗୁଛେ କିନି ଗୋ। ମୋର୍ ବହୁକେ ଦେଖିଛ? ଏ ମା, ତୋର ବହୁକେ ବେଲେ ମୁଇଁ ନାଇଁ ଦେଖବାର ପୁତା। ତମେ ନାଇଁ ଦେଖବା? ତାହେଲେ ମୋର୍ ବହୁକେ ଡାକସି ଗୋ ମାମୁଁ। ଡାକି ଦେ, ଡାକି। ଶୁନବେ ତ? ହଁ। ସତେ ଗୋ? ହଁ ପୁତା। ହାର ଘର ଭଟାକେ ତନୁରି ଖୁଜି ମନି। କେବେ ମଲୁ? ବେଲେ ମୋର୍ ବହୁକେ ଡାକି ଡାକି କରି ଥକି ଗନି ନ ଗୋ। କେନ୍ତା ସେ ମଲି ବଲସୁ ଯେ? ଇ ଘର ଭଟାକେ ତନୁରି ଖୁଜି ମନି, ଘର ଭଟାକେ ତନୁରି ଖୁଜି ମନି, ନାଇଁ ମିଲୁଛେ ମୋର୍ ବହୁ ଖବର। ଆର୍ କେନ୍ତେ ଗଲା ବଲି ତୁଲି ମରୁଛେ ଗୋ, ଆଗୋ, ଆଗୋ, ଢୁଲିଆ ମୋର, ଆଗୋ, ଆଗୋ, ଢୁଲିଆ ମୋର। ଆଗୋ, ଆଗୋ, ଢୁଲିଆ ମୋର, ଆଗୋ, ଆଗୋ, ଢୁଲିଆ ମୋର। ହେ କହ ଗୋ ଢୁଲିଆ, ମାରୁଛେ ମୁଡ଼ିଆ, କହ ମା କେନାରେ ଗଲା। ରନ୍ଧା ବଢ଼ା ବେଲ୍ ଗଡ଼ି ଯାଉଛେ ଗୋ, କହନି କହନି ମୋ ଭୋଲା। କହ ଗୋ ଢୁଲିଆ, ମାରୁଛେ ମୁଡ଼ିଆ, କହ ମା କେନାରେ ଗଲା। ରନ୍ଧା ବଢ଼ା ବେଲ୍ ଗଡ଼ି ଯାଉଛେ ଗୋ, କହନି କହନି ମୋ ଭୋଲା। ସବୁବେଲେ ପରା ଭୁଲି ଯା, ଦାଦାକେ ମୋର୍ କହେମି କଥା। ସବୁବେଲେ ପରା ଭୁଲି ଯା, ଦାଦାକେ ମୋର୍ କହେମି କଥା। ଗୋବତ ନାଇଁ ଘରେ ଛାଡ଼େ ନାଇଁ, ଗୋବତ ନାଇଁ ଘରେ ଛାଡ଼େ ନାଇଁ, ଇ ବହୁ ଟୁରି ଗଲାର ହାର। ଆର୍ କେନ୍କେ ଗଲା ବଲି ଖୁଜି ମରୁଛେ ଗୋ, ଆଗୋ, ଆଗୋ, ଢୁଲିଆ ମୋର, ଆଗୋ, ଆଗୋ, ଢୁଲିଆ ମୋର। ଆଗୋ, ଆଗୋ, ଢୁଲିଆ ମୋର, ଆଗୋ, ଆଗୋ, ଢୁଲିଆ ମୋର। ମାମୁଁ ଗୋ, ହେତେ ତେ ଡାକଲେ ନାହିଁ ଶୁନୁଛେ, ବହୁ ଲୁଚି ରହିଛେ। କେନେ ରହିଛେ? ମାମୁଁ ଗୋ। ହଁ, ହଁ। ତମେ ଯେତେ ଡାକଲେ ଆର୍ ମୋର୍ ବହୁ ନାଇଁ ଶୁନନ୍ ମାମୁଁ। ନାଇଁ ଶୁନନ୍। ଲୋକମାନେ କିରଲେ ବସଲେ ନ ଗୋ। ହଁ। ତାହେଲେ ମୁଇଁ ଯାଉଛେ ଘରକେ। ଘର ଯିବ ନା? ହଁ। ଚାଲି ବସ। ମୋର୍ ବହୁକେ ଦେଖିଲେ କହିଦେବ। ତମର୍ ନନୀ ଡାକୁଛନ୍, ତମର୍ ନନୀ ନିକେ ଯ କହବ ଗୋ। ହଁ, ହଁ, କହେମି ପୁତା। କହିଦେବ ତ? ହଁ, ହଁ। ହି ଫେରି ଆସରେ ମା ନୂଆ ବହୁଟା ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଚ୍ଛା, ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଗୋ ଭୁଷୁଡ଼ି ଗଲା କି ମନ ତୋହରି। ଭୁଷୁଡ଼ି ଗଲା କି ମନ ତୋହରି। ତୁଜା କଥା।